मतलब फिटिंग करने के लिए लेके। ତ ହିନ୍ଦୀ ନାଇଁ କହ ତ ଗୋ, ଓଡ଼ିଆ ଲୋକ୍ ହିନ୍ଦୀ କାଏଁ କହୁଛୁ ଯେ? हिंदी से ही हूँ। ये लो। ବହୁତ ବଢ଼ିଆ ଦିଶୁଛେ। प्रैक्टिस कर रही हूँ ना। ସିଲାଇ କରବାର୍ ପଡ଼ବା ନାଇଁ? ହଁ, ଇଟା ସିଲାଇ କରମି, ତାପରେ ଗୁଟେ ବିହା ଅଛେ, ବିହାରେ ପିନ୍ଧବାର୍ ଅଛି। କେନ୍ତା ଦିଶୁଛେ ନାନୀ ମୁଇଁ? ବହୁତ ସୁନ୍ଦର ଜାଗୁ। ତାଲା ଗୁଟେ ହେଲେ ଦେ ତ। ଇଟା ମାନେ ନି ଧର ନା ଗୋ। Welcome to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଆସୁନ୍ ଦେଖମା ଗୁଟେ ନୂଆ ବ୍ଲଗ୍। ଆପଣମାନଙ୍କୁ ନୂଆ ବ୍ଲଗ୍ରେ ଫେର୍ ଥରେ ସ୍ୱାଗତ। ତ ମୋର୍ ବ୍ଲଗ୍ କେନ୍ତା ଲାଗ୍ବା ଯେ ପ୍ଲିଜ୍ ଦେଖିକରି ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ। ଆରୁ ମୁଲୁ ଲାଷ୍ଟ ଯାକ୍ ଦେଖବେ ସ୍କିପ୍ ନାଇଁ କରି କରି। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ବର୍ତ୍ତମାନ ଦେଖମା ଚାଲୁନ୍ କାଣା କାଣା ହଉଛେ ଆର୍ କାଣା କରୁଛନ୍ ଯେ। ମୋର୍ ବ୍ଲଗ୍ ଦେଖବାର୍ ଲାଗି ସମସ୍ତେ ରେଡ଼ି ହେଇକରି ଥାଉନ୍। ବର୍ତ୍ତମାନ ଦେଖୁଁ କାଣା କାଣା ହଉଛେ ଯେ ଇ ଭିଡିଓରେ। कोई कुछ नहीं बोलेगा, ठीक है? और कोई गुमस्ता प्रेशर नहीं डालेगा, कोई कुछ नहीं बोलेगा। जब काम करना है करो, नहीं करना है आराम से बैठे रहो। हाँ, तो करो तो कभी-कभी 12, 13, 15 घंटा हो जाता है। ଇମାନଙ୍କର କଥାବାର୍ତ୍ତା ଶୁନମା ଆରୁ ଏନ୍ଜୟ କର୍ମା, କାଣା କାଣା କଥା ହଉଛନ୍ ଯେ। किसी के अंदर नहीं तो वो 8 घंटे ड्यूटी में हम लोग कितना घंटे करते हैं काम, बताओ तो आप लोग, आप ही लोग बताओ ना भैया। 15 घंटे। वीडियो बन गया हाँ दोनों के। देखो भैया, कल से चलोगे? हाँ भैया, तो कल से चलो। हाँ, चलो, कोई बात नहीं। शरीफ बंदा। अभी जो जाएगा, बांग्ला हो जाएगा। चौका चौका मारो रे, नहीं तो मेरा वीडियो। कहाँ जाना है? ମୁନା ମୁନି ନି ନିଅ। ଜଲଦି ଖେଲ ରେ, ମୁଇଁ ଏକ୍ସାଇଟେଡ। Denied. मार दिया चार। इसलिए हम लोग जा रहे हैं, बाय। ଆର୍ ତୁଇ କେନକେ ଯାଉଛୁ ଗୋ? नमस्ते, हेलो, कैसे हो? How are you? ଆର୍ ତୁଇ ଉନ୍ନି ଧରିକେ ନାଇଁ ଯାଉ? हम जा रहे हैं घूमने के लिए। ଖାଲି ଅର୍ଡର, ଅର୍ଡର। ल, बोल ल। ହାଏ। हमारा भैया जा रहे हैं। ଏଇ, ଝଗଡ଼ା କାଏଁ ଯେ କରୁଛ ଯେ? କାଣା ନଉଛୁ ରେ? Dress, dress. କାହାର ଡ୍ରେସ୍? ये मेरा ड्रेस है। ये मतलब फिटिंग करने के लिए लेके। ତ ହିନ୍ଦୀ ନାଇଁ କହ ତ ଗୋ, ଓଡ଼ିଆ ଲୋକ୍ ହିନ୍ଦୀ କାଏଁ ଯେ କହୁଛୁ ଯେ? मैं हिंदी से ही हूँ। ये लो। ବହୁତ ବଢ଼ିଆ ଦିଶୁଛେ। प्रैक्टिस कर रही हूँ ना। ସିଲାଇ କରବାର୍ ପଡ଼ବା ନାଇଁ? ହଁ, ଇଟା ସିଲାଇ କରମି, ତାପରେ ଗୁଟେ ବିହା ଅଛେ, ବିହାରେ ପିନ୍ଧବାର୍ ଅଛି। କେନ୍ତା ଦିଶୁଛେ ନାନୀ ମୁଇଁ? ବହୁତ ସୁନ୍ଦର ଜାଗୁ। ମୋର୍ ସିଷ୍ଟର ମାନେ ବହୁତ କମେଡି କରସନ୍ ତ ଇ ଭିଡିଓ କମେଡି ଟାଇପର ଅଛେ। ଆର୍ ମୋର୍ ଭିଡିଓକେ ଦେଖିକରି ଏନ୍ଜୟ କରୁନ୍। ଆର୍ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାରଟା ନି ଭୁଲବେ, ଗୁଟେ ଗୁଟେ କରିଦେବେ। ମୋର୍ ହାତ୍ ଗୋଡ଼୍ ଚଲୁଛେ ହେଲା। ଆଉ ମୁଇଁ ଶୁଇ ଶୁଇ ନି ଖେ। ମନ୍ କରି ଭର୍। ଏଇଟା ଚିକେନ୍ ରନ୍ଧା ହେଇଥିଲା, ଦେଖ ଚିକେନ୍ ବହୁତ ବଢ଼ିଆ ରାନ୍ଧିଥିଲେ, ଭଲ୍ ଲାଗଲା। ତ ଏଇଟା ବାହାର ପିଲାମାନେ ବି ଅଛନ୍ ଆଉ କଥାବାର୍ତ୍ତା ହଉଛନ୍, ବିହାରୀ ହିନ୍ଦୀ କଥା ହଉଛନ୍। ତ ଏଇଟା ସମସ୍ତେ ଖାଉଛନ୍ ଦେଖ ବସିକରି, ବହୁତ ଏନ୍ଜୟ କରୁଛନ୍। ଆଜିର ଭିଡ଼ିଓ ଏତ୍କି, ବାଏ।